እት ሪም ወቅሩብ እንደገበኩም መታቦት ናይ ለሰዓት አክባር ለትትረከቡ ሓይሳም ወሓይሳት ፊያትና ሰላማት ነትብጽሓኩም ትንፈቴ። አክባር ላቀርብልኩም ረመዳን መሐመድ ኑር ተይባና። ከሰልፍ አርእስ አክባር እግል አስማዕኩም። መትናፍዖት ድድ ባልዒን መደረት ክምሰል ብሸርሐ። ገበያ አስማጥ ከረን ሰኒ ህሌት። እት ራፋኤል ሰዳይት አረይ ብቆ ጠቢዓት ተሀየበ። ረኢስ ፈረንሳ ወአሜሪካ መሓበረው። መዲነት ቶሮንቶ ካናዳ ህጁም ብዓረብያት ገብአ። እስራኤል እት ቅጣዕ ቃዛ ለትወድዩ ህጁም ሳቀቃ። ሐረስቶት ድድ ባልዒን ክም ናይ ደንጎበ ሕርያን እግል ልንስኡ ውዛረት ሐርስ አትፋቀደት። ጅንስ ድድ ባልዒን ለትፈናተ ክምሰልቱ እንደ ሐበራ፣ ዲብ ውዛረት ሐርስ መስኡል ውሕደት ከለቦት ብቅል ሻብ ስዒድ ኑረዲን፣ ገሌ እስክ ዲብ ናይ ጅዋ ክፈል ብቅል ለሰብቅ፣ ገሌ ዲብ ናይ በረ ክፈል ለልትርኤ ባልዒን ልዳፌዕ ወልቅተል ክምሰል ንትናፈዕ እቡ እንደ ሸርሐ፣ ሐረስቶት ድድ ባልዒን ክም ሐል አሳሲ እንደ ሐስበው እግል ልትናፍዖ እቡ ክምሰል ኢወጅብ ወደሐ። ህቱ እግል ኤሪና ተሀበየ ሐብሬ፣ ድድ ባልዒን ሐቆ ትረሸሸ አሳሩ ሰበት ለሐድግ፣ ዲብ ዓፍየት ወድ አዳም ዴራይቱ እንደ ቤለ ሻብ ስዒድ፣ ሐረስቶት እብ ፍንቲት ዲብ ሐምለ ወፈዋኪህ ምን ልውሕድ ክልኤ ሳምን ቀደም አተዮት መትነፍዖት ድድ ባልዒን እግል ለአብጥሮ ክምሰል ወጅብ መ ህዬ ሸርሐ። ገሌ ሐረስቶት አስክ ምዕል አተዮት፣ ገሌ ህዬ ክም አተወ ደዋ ለረሾ ክምሰል ህለው፣ እሊ ለዲብ ዐዳገ ልትከረ ሐምለ ወፈዋኪህ ሰበት ሰምም፣ መሻክል ዲብ ዓፍየት ክቡስ ሰበት ቱ፣ ምን መክሰቦም ወኬን ዓፍየት ሸዕብ አውለውየት እግል ለሀቦ ትላካ። እት ውዛረት ሐርስ መስኡል ውሕደት ከለቦት ብቅል ሻብ ስዒድ ኑረዲን፣ ዲብ ደንጎበ ድድ ባልዒን ኬሚካል ሰበት ብቱ፣ ዲብ ድዋር ወሐይዋናት መሻክል ክምሰል ሰብብ እንዳ ሸርሐ፣ ሐረስቶት ሕኔት እምበል ጎማት ሰብ ምህነት ድድ ባልዒን ወዱ፣ ባልዒን ወሕማማት ለሰብብ ሸትል ምን ድዋራት ሐርስ እግል ለአንድፎ፣ ባልዒን ለቀትል ሐሸራት እግል ለአምጽኦ፣ ሸረክ ሐሸራት እግል ለአዳሉ ወዘሪእ እግል ልበድሎ፣ እተ ክምሰልሁመ ከህላት ለቡ ዘሪእ ወጂብ እግል ልትናፍዖ አትፋቀደ። ምን ከረን እስክ አስነደ ምዴርየት አስማጥ ለትበጽሕ ገበይ ረድምየት እግል ትስኔ ወተፍየሕ እብ ሸሪከት ብና ሰገን ለአንበተ ሽቅል ሰኒ ገይስ ሀላ። እላ ዲብ ትጃረት፣ እቅትሳድ ወእጅትማዕየት አህምየት ለበ ገበይ አስክ ርከብ ለተአተላሌ 120 ኪሎ ሜትር ለሪማታ። እግል ትስኔ ህዬ እብ ክልኤ ጀሀት በህለት እብ ምዴርየት ሰልዓ ወምዴርየት ሐመልማሎ እበ ልትሰርገል ለሀለ ወራታት አስክ እላ 102 ኪሎ ሜትር ክምሰል ተማም ህዬ ተሐበረ። ስካን ምዴርየት አስማጥ እተ ሀበው ረአይ፣ ምስል ሰኒ ናይ እሊ ካጣ ዲብ ወራታት ትጃረት ወሰርገል ክደማት እጅትማዕየት እቱ ለልትርኤ ተቅይር ዋድሕ ክምሰልቱ እንደ ሐበረው፣ አሸርዐት እግል ልግባእ እተ ወለናይ አሳናይ ረድምየት ወራት እግል ትደቀብ አትፋቀደው። ሓክም አቅሊም ዐንሰበ ሰይድ ዐሊ መሕሙድ ላካት እንደ በጽሐ አው ደረጀት ባጽሐ ሀላ ዲብ ገንሕ እዳረት አቅሊም ዐንሰበ እግል ሰርገለ ሽቅል ምና ለልጠለብ እግል ቲዴ መዳሊተ አከደ። እሊ ክእነ ዲብ እንቱ ክም ፍገሪት ለሀለ ሽቅል ለአስነዮት ገበይ ሸሪከት መዋሰላት ሐራት ምን ዮም 13 አብሪል እንደ አንበተት ዲብ ካጥ ከረን ቀርጸት ምዴርየት ሐልሐል እግል ሰልፍ ኢነት አተቡስ እንደ የመመት ዲብ ሳምን ክልኤ አምዕል ክደማት ንዙም እግል ተሀብ ክምሰል አንበተት ወኪል ኤሪና ሐበራ። መትነፍዖት ዲብ ሀበው ረአይ፣ ቀደም እለ ሀተ ደማን ወንዛም ለአለቡ ሰፈር ዎሮት ነፈር 150 ናቅፋ እግል ልድፋዕ ልትቀሰብ ክምሰል ዐለ እንደ ዘክረው፣ እትሊ ወክድ እሊ እብ 26 ናቅፋ ክደማት ሻፍግ ክምሰል ረክበው መ ህዬ ሸርሐው። እዳረት ደዋይሕ ቀርጸት ሐቴ ምን ሰማን እዳራት ደዋይሕ ምዴርየት ሐልሐል ዲብ ትገብእ፣ ምን መዲነት ከረን 84 ኪሎ ሜትር ራይመት ትትረከብ። ዲብ ጠወሮት መቅደረት አዳም ትገብእ ለህሌት ክሰት ረአስ ማል፣ ዲብ መጃል ዓፍየት ወአዳቀቦት ዕቦትላ ልትሀየብ ለሀለ ከደማት ዶር ዐቢ ቀድም ክምሰል ሀለ ሜዲካል ዳይሬክተር እስብዳልየት ጎዳይፍ ነርስ መንግስ ይስሐቅ እግል ኤሪና ሐበረ። እስብዳልየት ማያ ጎዳይፍ ለተሀይቡ ከደማት ታምም ወፍገሪት ለዲብ ጠወሮት መቅደረት አዳም ትገብእ ለህሌት ክሰት ረአስ ማል ቱ እንደ ቤለ፣ ነርስ መንግስ እትሊ ወክድ እሊ ከደማት ላቦራቶሪ፣ ኤክስሬይ፣ ፈሐስ ሕማማት ቲቢ ወኤችአይቪ ኤድስ እተ ክምሰልሁመ ሕክምና ዕንታት ለልሀይቦ ሰብ መቅደረት አላት አሳሲ ሰበት ገብአ እግላ ለልትሐመድ ከደማት ልትሀየብ ክምሰል ሀላመ ሸርሐ። እተ እስብዳልየት ማያ መታብዐት ወሳርዮት ለለዐዴ ወለኢለዐዴ ሕማማት መታብዐት ቀደም ወግረ ወሊድ እተ ክምሰልሁመ ፍድየት አጀኒት ክል አምዕል ምነ ልትሀየብ ወራታት ክምሰልቱ እንደ ሐበረ ህዬ፣ ሰነት 2017 እግል ሐድ 50,000 ሸዐብ ክድመት ክምሰል ሀበትመ አፍሀመ። ናይ ለመጽእ ወክድ በርናምጅ እበ ከስስ ህዬ ነርስ መንግስ ዲበ ሐልፋ ሰኖታት ባጥር ለዐለ ከደማት ዐመልየት ዕንታት ወውላደት እግል ለአንብት ክምሰልቱመ ህዬ አብርሀ። ዲበ መአሰሰት ለትየመመው ሰብ ምህነት እብ ጀህቶም ነዳፈት አሳስ ሙጅተማዕ ሕፉይ ሰበት ተ፣ አድመኖት ናይ ኖስ ወአድዋር ነዳፈት መትሐሳር እግል ልትሀየብ አትፋቀደው። መትነፍዐት ህዬ መትመጦር ለከደማት ዓፍየት ለልትሀየብ መሓደራት ዲብ ዐቦት ፈሀም ዶር ዐቢ ክምሰል ቡመ ህዬ ሸርሐው። እት እስብዳልየት ጎዳይፍ እምበል ክል አምዕል ለልትሀየብ ከደማት አምሱይ ከደማት ብሕት ክምሰል ልትሀየብ ልትአመር። ውዛረት ዐመል ወረዓየት እጅትማዕየት ዲብ ምዴርየት ፎሮ እዳረት ደዋይሕ ኢራፋይሌ እብ ብቆት ረፍሪፈት ለደረረው መዋጥኒን ሰዴት። መስኡል መክተብ ዐመል ወረዓየት እጅትማዕየት ዲበ ምዴርየት አሰይድ እብራሂም ዑመር እግል ኤሪነት ለሀበየ ሐብሬ፣ እግል 100 ዓኢላት አሳሲ ዐፍሽ ክምሰል ሀባመ ህዬ ሸርሐ። ለመዋጥኒን ዲበ ሀበው ረአይ መናበረት ክም በዲረ እግል ተአቅብል፣ ሙጅተማዕ፣ እዳረት ወጅሃት ሕኩመት ወዱ እግሎም ለጸንሐው ሰዳይት ወለህሌት ሰዳይት ሐመደው። በአሳስለ መስኡል እዳረት ደዋይሕ ኢራፋይል አሰይድ መሕሙድ ሹም ለሀበየ ሐብሬ ዲብ ረአስለ እግል አረይ ለትገብእ ሰዳይት ዘንጊሃ ምልጦጥ ለሀለ መድረሰት እብ ሸዐብ ክምሰል ሰኔት እንደ ሐበራ መድረሰት ምግበይት ደረጀት ላኪን ምን ቅድረቶም ወለዐል ሰበት ተ መትሐሳር እግል ልትሀየበ አትፋቀደ። እት ዮም 18 ኦጎስት ሰነት 2017 ዲብ ኢራፋይሌ በዘልመት ዝላም ዲብ አብያት ወመአሰሳት ክደማት እጅትማዕየት ወብንየት ተሕትየት ደማር ክምሰል ጀሬት ልትዘከር። እሊ ልታበ ጸንሐኩም አክባር ቀበት ዐድ ቱ ለዐለ ሐቆለ መትዐደይት እብ አክባር ካርጅ ንምጸኩም ቱ ምስልነ ጽንሖ። ርኢስ ፈረንሳ ኢማኑኤል ማክሮን እተ ሰልጠት ምን መጽአ ናይ ሰልፍ ዝያረት ዲብ አሜሪካ እግል ሊዴ ዮም 23 አፕሪል ዋሽንግተን ዲሲ አታ። እብ ርኢስ ዶናልድ ትራምፕ ከብተ ናይረት ለገብአት እግሉ ርኢስ ማክሮን እትለ ናይ ሰለስ አምዕል ዝያረቱ ዲብ ጠወሮት ዕላቀት ዲፕሎማስየት ወእቅትሳድ እተ ክምሰልሁመ ናይ ሕበር ለከስሶም ጋራት እግል ልህደጎ ክምሰልቶም ዔማታት አክባር እዲነ ሸርሐያ። ክልኢቶም ለመስኡሊን አሜሪካ ወፈረንሳ ዲብ ተረብ ለወዴቱ ወሱቅ ጀማርክ እግል ልክለቁ ለቀድር ኢመፋህመት ትጃረት እግል ልህደጎ ክምሰል ቀድሮ መሐልሊን ለሐብሮ። ርኢስ ማክሮን ወርኢስ ትራምፕ ዲብ ካድየት በርናምጅ ኒክለስ ኢራን ወብሰበቡ ብዕድ ህዬ ሶርያ ወሩስያ እግል ልህደጎ በርናምጅ ክምሰል ሀለ እግሎም ህዬ ልሸርሕ ሀላ። ርኢስ ትራምፕ ምን እትፋቅየት በርናምጅ ነወዊ ኢራን ክምሰል ትስሕብ ሻርሕ ክምሰል ዐለ፣ ዲብ ልትአመር ዲብ ቀራሩ እግል ልስበት ምን ርኢስ ማክሮን ሊካ እግል ትትቀደም እቱ ክምሰል ትቀድርመ ልትሐበር ሀላ። እለ ሰነት 2015 ለትበጽሐት እትፋቅየት ለፈረመት እተ ፈረንሳ እግል ትትሐሸም ክምሰል ባቱ ለትትላኬ ለጸንሐት። ሩእሰ ትራምፕ ወማክሮን ሀወኖት መትባዳል ሓለት ጀው እበ ትከስስ እግል ልህደጎ ክምሰልቶም ልሸርሕ ሀላ። እዳረት ርኢስ ትራምፕ ለዛሂረት እግል ትትከረዕ እት ሰነት 2015 ዲብ መዲነት ፓሪስ ለትበጽሐት እትፋቅየት ክምሰል ልስሕብ ምነ ክም ቀረረ ተቃሪር እት ለሐብሮ፣ ዲበ እትፋቅየት እግል ለአቅብል ምን ብዝሓም ጀሃት ሊካ ልትቀደም እቱ ክምሰል ጸንሐቱ ለልትአመር። ማሌ 23 አብሪል ዲብ መዲነት ቶሮንቶ ናይ ካናዳ መዲነት ንኢሽ መኪነት ንኢሽ እት ሸዕብ ጅሙዕ እንደ አቴት እባ ገብአ ህጁም ምን ልሑድ 10 ነፈር ክምሰል ቀተለው ዔማታት አክባር እዲነ ሸርሐያ። ለበዓኒ ገብአ ህጁም ድምዓም ለብቶም 16 ነፈር ጅሩሓም እቱ ሰበት ህለው ብዝሔ ለመይቶ እግል ልወስክ ክምሰል ቀድር ሀይአት ዓፍየት ለዐድ ሐበረው። ለህጁም ምስል እርሃብ ዕላቀት እግል ኢተህሌ እግሉ ዲብ ተሕቂቃት ገብእ ክምሰል ሀላ እንደ ሐበረው፣ ሰብ ሰልጠት አምን ካናዳ ለጀሪመት ወደ ጽቡጥ ክምሰል ሀላመ አፍሀመው። ለሐደስ ዲብ መዲነት ቶሮንቶ ፈርሀት አምን ካልቅ ክምሰል ሀለ መተቅብለት ሐበረው። ድወል አውሮፓ ወአሜሪካ መካይን ዲብ ሸዕብ ጅሙዕ ቱ ለልትረከብ አካናት እንደ አቴከ ለገብእ ህጁማት እርሃብ ዲብ ዘይድ መጽእ ክምሰል ሀላ ተቃሪር ዲብ ለሐብሮ፣ እሊ ዲብ ካናዳ ለገብእ ህጁምመ አተላላይ ናዩ እግል ልግበእ ክምሰል ቀድር ልትሐበር። መጅልስ አምን መነዘመት መጅልስ ቅራን እስራኤል ዲብ ቅጣዕ ቃዘ ትወድዩ ለህሌት ምስዳር ዐስከርየት ዶሩ ክምሰል ኢቀደመ ርኢስ እዳረት ፈለስጢን አትዐገበት። ለመጅልስ ለዲብ ፈለስጢኒን መሴረት ገብእ ለሀለ ህጁማት እግል ልስቀቅ ሌጠ እንዴ ኢገብእ፣ እግል ልትከረዕ ምስዳር ሻፍገት እግል ትትነሰእ ክምሰል ወጅብ ሰብ ሰልጠት ፈለስጢን ሸርሐው። ሰፊር እዳረት ፈለስጢን ዲብ ሪያድ መንሱር፣ ዲብ ፈለስጢኒን ገብእ ለሀለ ህጁማት እብ ገዛ ለአለበን ጀሃት እግል ልትአከድ ዲብ ሐልፈት ሳምን ክምሰል ትላከ ልትአመር። እስራኤል ምን ግርበት ወሬሕ ማርስ ዲብ መሴረት ፈለስጢኒን ትወድዩ እባ ጸንሐት ህጁማት፣ ምን ልሑድ አርበዓ ፈለስጢኒን ክምሰል ትቀተለው ወዝያድ 1600 ክምሰል ተሓከረው ተቃሪር ለሐብረው። ለዐድ ዲብ ቅጣዕ ቃዛ ለለአቴ ክጡጥ ሰበት ደበት ዝያድ 1.5 ሚልዮን ስካን ጠለባት ሓጃት አሳሲ ልትጀረሶ ክምሰል ህለው ተቃሪር ምነ ድዋር ለአፍህሞ። ከሐይሳም ወሐይሳት ኤፈት ቴሌቪዝዮን ኤረትርያ ለምን አስመራ ለተሐላለፈ እግልኩም አክባር ትግረይት ትለታመ ሀላ። ምስለ ተለ በርናምጃትና ወቀት በኪት ተምነ እግልኩም።